ओम नमो भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। जय जगन्नाथ। दशम स्कंदर अंतिम अध्याय पाठ करिबा। 96 अध्याय संक्षेपरे श्रीकृष्ण लीला वर्णना। 99तम अध्याय। दशम शेष अध्याय श्रीकृष्ण लीला संक्षेपरे जादव वंशर विस्तार पुणी वर्णन्ति मुनिवर। व्यासनंदन व्यासनंदन सुक मुनि कहन्ति हरि भाव घेनि बोलन्ति शुण नरनाथ कृष्ण चरित भागवत। श्री शुक उवाच सकल सुख भोग पूर्णे गोविंद द्वारका भुवने अखंड कला जिन्ने शशि निर्मल आकाशे प्रकाशी जदु मुकुंद वन देशे सुखे प्रकाश मन तोषे जहि अमूल्य मणिपुंजे तपन तेज हेळे गंजे सर्व संपद सुख घरे कमला सेवे निरंतरे निज जुवती सुख मते 16,100 कंदुक आदि क्रीड़ा रसे सेवंती कृष्ण मन तोषे अद्भुत द्वारावती पुर देव मानवे अगोचर सुगंध हस्ती मद जले शुभ अशुभ महितले जहि जादव जुथ जुथ दिशंति नाना अलंकृत मार्गे उज्ज्वल रथ पंथी नक्षत्र प्राय विराजन्ति नाना उद्यान वन राशि पुष्प पल्लवे परकाशी भृंग विहंग अनुवादे मन हरन्ति मृदुनादे तिनि भुवने अगोचर कृष्ण भुवन मनोहर हेमंतपुरे नरहरि 16,000 रूप धरी माया मनुष्य रूप होई नित्य ताहांक पुरे थाई तोषंती नारींकर मन इतर गृहस्थ जेसन निदाघ काले शीत जले नाना कुसुम परिमले विविध जलाशयमान सुगंधे प्रसरे पवन कुसुम रज जले मिशी सुक कोकिल नाद घोषे कुसुम रज जले मिशे सुक कोकिल नाद घोषे हेमंते नाना जले हरि संगे सुंदरी मनोहरी कन्याक संगे बनमाली करंती नाना जल केली नारींक आलिंगन काले कुच कुंकुम वक्षस्थले बेगे आवरी दश दिशे विविध वाद्य गीत रसे सुत मागध स्तुति करे बीणा बादने निरंतरे कामिनी जल घेनी करे हसी सिंचंती कृष्ण शिरे कुबेर जेन्ने स्त्री मेले बिहरे जल क्रीड़ास्थले जले कृष्ण कामिनी गण हृदय जड़ित बसन कृष्ण सिंचंती करे नीर दिशई हृदय विकार कांचन प्राय कुच कुंभ दिशई निर्भृत नितंब उदावसने उरदेश अधिके करई प्रकाश कबरी मध्ये पुष्प भार बरसे बरसंती नीर कृष्ण पूजिणी बारवासे अधिके सिंचंती हरसे मुख की कंदर्प लहरी जल सिंचंती सर्वनारी सिंचंती पुण पुण अंगे काम विकार नाना रंगे करिणी मध्ये जेह्ने गज नारींक मध्ये देवराज नाना प्रकारे क्रीड़ा रस करी पिंधिले पीतवास उच्छव गीत वाद्य रोले देव मानव सुख भोले तीरे विजय बनमाली नारींक हस्ते हस्त धरी नट नर्तकी गणे चाही आनंद मने भावग्राही अनेक वस्त्र अलंकार ताहांकु देले दामोदर कन्याए नाना रत्नवास नटंकु देले होई तोष हेमंते क्रीड़ा रसे हरि जनमोहन रूप धरी हरिले नारींकर मन बुद्धि अहंकार चेतन कन्याए निज पुरे जाई कृष्ण चरणे मन थोई निमेषे न देखी मुरारी जीवन न पारंती धरी चिंतन्ति स्वगृहे तरुणी जड़ उन्नत प्राय वाणी जेमंत कले विपरीत कहिबा शुण परीक्षित वृक्षरे पक्षी गण चाही बोलंती बाई प्राय होई कुररी आंभ वाणी शुण किंपा उन्नद्र तो चरण एरात्र काले सर्वजन निद्रा मोहिते अचेतन आंभ जीवन गोपीनाथ देख निश्चिंते निद्रागत तार निबिड़ आलिंगन तेणे जंत्रित आंभ मन लोचने निद्रा न माड़ई तुझे आंभर प्राय होई देखिछु कटाक्ष नयन तेणु चंचल तोरो मन पुणी बोलंती भ्रम पाई
ଚକ୍ରବାକୀର ମୁଖ ଚାହିଁ ଏ ରାତ୍ର କାଳେ ସ୍ୱାମୀ ସଙ୍ଗ ନ ଲଭି ଦୁଃଖିତ ତୋ ଅଙ୍ଗ ଅତି କାରୁଣ୍যେ କିମ୍ପା କାନ୍ଦୁ ଦେଖ ଆମ୍ଭର ପ୍ରାଣ ବନ୍ଧୁ ନିଦ୍ରିତେ ନ ପାଇଲୁ ସଙ୍ଗ ଯେମନ୍ତେ ତୋର ସଙ୍ଗ ଭଙ୍ଗ କିମ୍ପାଇ ଆମ୍ଭ ମୁଖ ଚାହୁଁ କହ ତୁ କେଣେ ଦୋଷ ହେଉ ଆମ୍ଭେ ଯେ ଗୋବିନ୍ଦର ଦାସୀ ତା ପାଦ ପଦ୍ମର ତୁଳସୀ କବରୀ ଭାରେ ସଜ କରି କଣ୍ଠେ ଜୀବନ ଅଛୁ ଧରି ସେ ମାଳ ଇଚ୍ଛା କରୁ ଯେବେ ଦେବୁ ଯେ ତୋତେ ପ୍ରିୟ ଭାବେ କବରୀ ଏବେ ସଜ କର ସେବ ତୋହର ନିଜ ବର ଗୁଣ ସମୁଦ୍ର କୁଅ ନାଇଁ ବୋଲନ୍ତି କୃଷ୍ଣ ଭାବ ବହି ହେ ନଦୀ କାନ୍ତ ହେ ସମୁଦ୍ର ତୁ କିମ୍ପା ରାତ୍ରରେ ଉନ୍ନିଦ୍ର ନିଦ୍ରା ନ ଯାଇ ନାଦ କରୁ ତୁ କୃଷ୍ଣ କଥା କି ସୁମରୁ ତୋର ନୟନ ବାଣେ ଛନ୍ନ ଯେମନ୍ତ ଆମ୍ଭର ଜୀବନ ସେ ଦୋଷ ତୋତେ କି ବାଧିଲା ନିଶ୍ଚେ ଜାଣିଲୁ କୃଷ୍ଣ ଲୀଳା ଏ ଅନ୍ତେ ଚନ୍ଦ୍ର କୁଅ ନାହିଁ ପୁଣ ବୋଲନ୍ତି ଭାବ ବହି ମୁକୁନ୍ଦ ବନ୍ଧୁ ତୁ ବୋଲାଉ ମୃଗ ଲାଞ୍ଛନ ହୃଦୟ ବହୁ ପୂର୍ବେ ଅର୍ଜିଲା କର୍ମ ଭୋଗ ଏଣୁ ତୋ ଦେହେ କ୍ଷୟ ରୋଗ ନିଜ କରମେ କ୍ଷୀଣ ହେଉ ତୁ କିମ୍ପା ରାତ୍ରେ ଉଦୟନହୁଁ ଆମ୍ଭେ ଯେ କୃଷ୍ଣର ତରୁଣୀ ତୋର ମୋହନ କଥା ଶୁଣି ଆତ୍ମାନ ସୁମରି ଯେମନ୍ତେ ତେମନ୍ତେ ଦେଖିଲୁ ଯେ ତୋତେ ତୋର ଗୋବିନ୍ଦ ତହିଁ ମନ ତେଣୁ କି ହୋଇଲୁ ମୌନ ମଳୟା ନୀଳ ଦେଖି ଭ୍ରମେ ବିଶ୍ୱାସେ ବୋଲନ୍ତି ପବନେ ଶୁଣି ତୁ କୃଷ୍ଣ ବାକ୍ୟ ବନ୍ଧ ଭୁବନେ ବହୁ ମନ୍ଦ ମନ୍ଦ কৃষ্ণ লীলারে করু আশা যেভাবে আম্ভর ভরসা গগনে মেঘ কুয় নাই হৃদয়ে কৃষ্ণ ভাব বহি ବୋଲନ୍ତି মেঘ কুয় নাই কৃষ্ণর মিত্র অটু তুহি নিশ্চে তু করু কৃষ্ণ ধ্যান যা হৃদে শ্রীবৎসর চিহ্ন আম্ভর প্রায় প্রেম বন্ধে চিন্তা তু করু কৃষ্ণ পাদে হৃদয়ে নিবিড় প্রেম ভরে আম্ভে যেমন্ত চক্ষু দ্বারে নিত্য লোতক কুচে সিন্ধু তোতে তেমন্ত প্রায় ପାଞ୍ଚୁ ତୋ ହୃଦେ କୃଷ୍ଣ ପ୍ରେମ ଭରା ତେଣୁ ତୁ ସିଞ୍ଚୁ ଜଳ ଧାରା ସୁମରି ପୁନଃ ପୁନଃ ସୁଖ ତାଙ୍କ ପ୍ରସଙ୍ଗ ମହା ଦୁଃଖ କୋକିଳ ନାଦ କର୍ଣ୍ଣେ ଶୁଣି ବୋଲନ୍ତି କୃଷ୍ଣର ତରୁଣୀ ଶୁଣ କୋକିଳ ଆମ୍ଭ ବାଣୀ ଆମ୍ଭେ ତୋହର ଭାବ ଜାଣି ଯେଣୁ ତୁ ଦୁଃଖୀ ଆମ୍ଭ ଦୁଃଖେ କୋମଳ ବାଣୀ କହୁ ମୁଖେ କିସ କରିବୁ କହ ତୋର ତୁ ଆମ୍ଭ ଜୀବନ ସୋଦର ପର୍ବତ ମୁଖ ଚାହିଁ ପୁଣି ବୋଲନ୍ତି କୃଷ୍ଣର ତରୁଣୀ ତୁ ମହୀଧର ବଡ଼ ଧନ୍ୟ ନ ଚଳୁ ନ ବୋଲୁ ବଚନ ଉଦାର ବୁଦ୍ଧି ତୋର ଜାଣି ଗୁପତେ ଚିନ୍ତୁ ଚକ୍ର ପାଣି ଆମ୍ଭେ ଗୋବିନ୍ଦ ଭାବେ ଯେହ୍ନେ କୁଚେ ଲଗାଉଁ ସାବଧାନେ ତୁହି ତେମନ୍ତ କରୁ ଆସ ତେଣୁ ତୁ ଆମ୍ଭର ବିଶ୍ୱାସ নিকটে নদী স্রোত দেখি ভাবে ବୋଲନ୍ତି ଚନ୍ଦ୍ରମୁଖୀ ପ୍ରିୟ ବିଯୋଗେ ସଖୀ ତୋର ଶୁଖିଲା ହୃଦ ତଟେ ନୀର କମଳ ଉପହାର କରି ସ୍ୱାମୀ ସଙ୍ଗମ ତୁ ସୁମରି ଦେଖ ଆମ୍ଭର ମନ ଛନ୍ନ ନ ଦେଖି କୃଷ୍ଣର ବଦନ ଦୁଃଖ ହୃଦয়ে ଦିନ ବଞ୍ଚୁ ଆମ୍ଭର ପ୍ରାୟ ତୋତେ ପାଞ୍ଚୁ ପୁଣ ଚାହାନ୍ତି ଦଶ ଦିଶେ ଦେଖିଲେ ରାଜ ହଂସ ପାଶେ କୃଷ୍ଣର ଦୂତ ପ୍ରାୟ ମଣି ବୋଲନ୍ତି ପ୍ରିୟ ଭାବେ ବାଣୀ ভলে অইলু হংস পথে আম্ভর প্রিয় জানি চিতে আস তু ক্ষীর কর পান আম্ভ সমীপে তো আসন বস তু কহ কৃষ্ণ কথা তোত হি বিশ্বাস ব্যবস্থা জানিলু দূত বলি তোতে শ্রম পাইলু আজ পথে ভলে কিছন্তি দামোদর কহ তু কপট ন কর কপট হৃদয় তাহার চঞ্চল হৃদয় বেভার আম্ভর ভাব কি সুমরে এ ভব সংসার সাগরে কিবা করিবু ଯିବୁ কাহি তাতহু আন গতি নাহি অমৃত বচন তাহার শুনি শ্রবণ সুখ কর সকাম হোয়ে আম্ভবন তা ভাব ছাড়িবু কেশন শ্রী শুক উবাচ ଏମନ୍ତେ କୃଷ୍ଣର କାମିନୀ ଚିତ୍ତେ ନିର୍ମଳ ଭାବ ଘେନି ଯୋଗେଶ୍ୱରଙ୍କୁ ଅଗୋଚର ଉଭୟ ଚରଣ ଯାହାର ସେ ହରି ସଙ୍ଗେ ଭାବ କଲେ ଜନ୍ମ ମରଣୁ ନିସ୍ତରିଲେ ପରମ ପଦେ ତାଙ୍କ ଗତି ଏବେ ହୋ ଶୁଣ ମହୀପତି ସେ ହରି ଗୁଣ ଶ୍ରୁତି ପଥେ ପଶି କାମିନୀ ଗଣ ଚିତେ ବଳେ করই কামোদয়ে যেভাবে বসি নিত্যে ধায়ে তারূপ চক্ষু দ্বারে দেখি কামিনী কেন হিবে সুখী তাহাঙ্কু স্বামী রূপে পাই পাদে সেবন্তী গৃহে থাই তাহাঙ্ক তপ কে বর্ণিব যাহা ভাবନ୍ତି ব্রহ্মা শিব হেমন্তে প্রভু বনমালী বেদ উচিতে ধর্ম পাଳି গৃহস্থাশ্রম অনুমতে চতুর বর্গ সিদ্ধি অর্থে 16 সহস্র শতে নারী গৃহে রমিলে নরহরি
नारीଙ୍କ मध्ये ଅଷ୍ଟଦେବୀ କମଳା ଅଂଶେ କୃଷ୍ଣ ସେବୀ। ଏ ଆଦି ସକଳ ଯୁବତୀ ଗୋବିନ୍ଦ ଗୃହେ ପୁତ୍ରବତୀ। ରୁକ୍ମିଣୀ ଆଦି କନ୍ୟା ଯେତେ କନ୍ୟାକେ ଦଶ ଦଶ ସୁତେ। ପୁତ୍ରଙ୍କ ମଧ୍ୟ ସାଧୁ ଧୀର ଉତ୍ତମ ଅଷ୍ଟାଦଶ ବୀର। ସୁଯୋଧା ରଥି ଅନୁପମ ଶୁଣତୁ ପୁତ୍ରଙ୍କର ନାମ। ପ୍ରଦ୍ୟୁମ୍ନ ଦୀପ୍ତିମାନ ଭାନୁ ସାମ୍ବ ମଧୁଜେ ବୃହତ୍ ଭାନୁ। ଚିତ୍ରଭାନୁ ବୃକ ଅରୁଣ ଚିତ୍ରବାହୁ ଯେ ସୁନନ୍ଦନ। ପୁଷ୍କର ବେଦ ବାହୁ ବେନି 14 ଶ୍ରୁତ ଦେବ ଘେନି। ବିରୂପ କବି ସେ ନ୍ୟଗ୍ରୋଧ ପ୍ରଦ୍ୟୁମ୍ନ ପୁତ୍ର ଅନିରୁଦ୍ଧ। ଏହାଙ୍କ ମଧ୍ୟ ଜ୍ୟେଷ୍ଠ ଭ୍ରାତ ଉତ୍ତମ ରୁକ୍ମିଣୀର ସୁତ। କୃଷ୍ଣର ପ୍ରାୟ କଦିଶଇ ରୁକ୍ମୀ ଯେ ରୁକ୍ମିଣୀର ଭାଇ। ତାର ଦୁହିତା ତାକୁ ଦେଲା ତାହାର ଅନିରୁଦ୍ଧ ବଳା। ରୁକ୍ମୀ ପୁତ୍ର ନାରୀ ଉଦରେ କନ୍ୟାଏ ଥିଲା ତାର ପୁରେ। ପ୍ରଦ୍ୟୁମ୍ନ ପୁତ୍ରେ ତାହା ବରି ବିଭା କରାଇଲେ ମୁରାରି। ବଜ୍ର ତାହାର ତହୁଁ ଜାତ ଏବେ ହୋ ଶୁଣ ପରୀକ୍ଷିତ। ମୂଷଳ ଅବଶେଷ ସେହୁ ତାର କୁମର ପ୍ରତିବାହୁ। ସୁବାହୁ ତହୁଁ ଜନମ ତାର କୁମର ଶାନ୍ତସେନ। ତାହାର ଶତ ସେନ ବଳା ସେଠାରୁ ଯଦୁ ବଂଶ ଗଲା। ଏ ଯଦୁ ବଂଶେ ମହିତଳେ ଯେତେ କୁମର ଉପୁଜିଲେ। ଏ ବଂଶେ ଯେତେକ ସନ୍ତତି ନିର୍ଧନ ଅପୁତ୍ରୀ ନୁହନ୍ତି। ଅକାଳେ ନୁହନ୍ତି ବିନାଶ ନାହିଁ ପାପିଷ୍ଠ ଅଳ୍ପାୟୁଷ। ଏ ହରି ବଂଶର ମହିମା କେ କହିପାରେ ଗୁଣ ସୀମା। ଯେତେ ବାଳକ ଉପୁଜିଲେ କେ ଗଣି ପାରେ ତାହା ଭଲେ। ଶୁଣ ତା କହିବି ପ୍ରକଟି 88 ସହସ୍ର 3 କୋଟି। ଏତେ ଆଶ୍ଚର୍ଯ୍ୟ ବିଦ୍ୟା ଗୁରୁ ଏଣୁ କେ ସଂଖ୍ୟା କରିପାରୁ। ଅୟୁତ ନିୟୁତ ପ୍ରମାଣୀ କେ ପାରୁ ହରି ବଂଶ ଗଣି। ପୂର୍ବେ ଦେବାସୁର ସଂଗ୍ରାମେ ଯେ ଅବା ମଲେ ଧାତୁ ଧାନେ। ପୂର୍ବେ ଦେବାସୁର ସଂଗ୍ରାମେ ଯେ ଅବା ମଲେ ଜାତୁ ଧାନେ। ପୁଣି ମନୁଷ୍ୟ ଦେହ ବହି ଅଶେଷ ମହି ତଳେ ହୋଇ। ତାହାଙ୍କ ସଂହାରଣ ଅର୍ଥେ ବିଷ୍ଣୁର ଜନ୍ମ ଏ ଜଗତେ। ଦେବକୀ ଗର୍ଭେ ଅବତରି ଭାବେ ଧରଣୀ ଭାରା ହରି। ମନୁଷ୍ୟ ହୋଇ ଅବତାର ହରିଲେ ହବ ନିରଭାର। ଦେବେ ସକଳେ ଆଜ୍ଞା ପାଇ ଯାଦବ ବଂଶେ ଜାତ ହୋଇ। ଏକ ଉତ୍ତର ଶତବଂଶ ଧରଣୀ ମଧ୍ୟ କଲେ ନାଶ। ଯାଦବ ବଂଶେ ହୋଇ ଜନ୍ମ କହିଲେ କଲେ ଯେତେ କର୍ମ। ଆସନ ଶୟନ ଭୋଜନ ଯଦୁଙ୍କ ତୁଲେ ଭଗବାନ। ସକଳ ତୀର୍ଥ ଯଦୁକୁଳ ଯହିଁ ବିଜୟ ଆଦି ମୂଳ। ପାଦ ଉଦକ ଗଙ୍ଗା ନୀର କମଳା ସେବେ ନିରନ୍ତର। ଯେ ନାମ ସର୍ବ ଲୋକ ଘୋଷେ ଶ୍ରବଣେ ଅମଙ୍ଗଳ ନାଶେ। ମନୁଷ୍ୟ ଭାବେ କର୍ମ କରି ଅନ୍ତେ ସକଳ ଦେହେ ଭରି। ଯାହାର କାଳ ଚକ୍ର ହସ୍ତେ କେ ଜାଣି ପାରେ ତା ଜଗତେ। ଦେବକୀ ଗର୍ଭେ ଅବତରି ଭୁଜେ ଧରଣୀ ଭାରା ହରି। ସ୍ଥାବର ଆଦି ଯେତେ ଜନ୍ମ ଖଣ୍ଡିଲେ ହେଳେ ତାଙ୍କ ଭ୍ରମ। ଶ୍ରୀମୁଖ ଚାହିଁ ଗୋପ ନାରୀ କାମ ଅନଳକୁ ନିବାରି। ସେ ହରି କଲେ କର୍ମ ଯେତେ ସଂକ୍ଷେପେ କହିଲି ମୁଁ ତୋତେ। ଏକଥା କର୍ଣ୍ଣେ ଯେ ଶୁଣନ୍ତି ଆନନ୍ଦେ ହୃଦରେ ଗୁଣନ୍ତି। ଜନ୍ମ ମରଣ ତାଙ୍କ ନାହିଁ ଯେ ନିତ୍ୟ କୃଷ୍ଣ ଗୁଣ ଗାଇ। ଅମୃତ ଭାଗବତ ବାଣୀ ଶୁଣି ସଂସାରୁ ତର ପ୍ରାଣୀ। ବୋଲୋଇ ଦାସ ଜଗନ୍ନାଥ ସୁଜନ ହିତେ ଭାଗବତ। ଦଶମେ କୃଷ୍ଣର ମହିମା ଯାହା ନ ଜାଣେ ସୁର ବ୍ରହ୍ମା। ସେ ହରି ଆଜ୍ଞା ଶିରେ ବହି ଗୀତେ ପାରିଲି ଯାହା କହି। ପ୍ରାକୃତ ଭାଷା ଏ ପ୍ରବନ୍ଧ ଫୁଟେ ଅନ୍ଧାର ଭବବନ୍ଧ। ମୁଛାର ହୀନ ମୂଢ଼ମତି କୃଷ୍ଣ ଚରଣେ ହେଉ ମତି। ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପାରମହଂସ୍ୟାଂ ସଂହିତାୟାଂ ଦଶମସ୍କନ୍ଧେ ଶ୍ରୀକୃଷ୍ଣ ମହିମା ବର୍ଣ୍ଣନମ୍ ନାମ ଶ୍ରୀକୃଷ୍ଣ ମହିମା ବର୍ଣ୍ଣନମ୍ ନାମ ଷଣ୍ଣବତିତମୋ ଅଧ୍ୟାୟଃ ସମାପ୍तो ଅୟଂ ଦଶମ ସ୍କନ୍ଧଃ। ହରି ଓମ୍ ତତ୍ସତ୍। ଜୟ ଜଗନ୍ନାଥ ସ୍ୱାମୀ।